ଭାଇ ଛୁଆ ସେ କୁଛି ଆମକୁ ଛାଡ଼ିଦେ ବୋଲି ଭାଇ ଆମେ ମଲେ ଏଠି ଭାଇ ମଲା କରୁଥିଲି ଆସିବାନି ହେଇଲା ରାତି କତରେ ଏଠି ପଶିଗଲେ ଭାଇ ଏଡେ ଗୋଡ଼ ଲମ୍ବେଇ ଭାଇ ଛୁଆ ଖେଳଉଛି ଭାଇ ଆମେ ବଞ୍ଚିବୁ। ହାଇ ସାଙ୍ଗମାନେ ଜୟ ଜଗନ୍ନାଥ। ସାଙ୍ଗମାନେ ଆଜିର ଏକ ନୂଆ ହଣ୍ଟେଡ୍ ଭିଡ଼ିଓରେ ଆପଣମାନଙ୍କୁ ୱେଲକମ୍। ଆଜି ରାତି 2টাରେ ଆମେ ବର୍ତ୍ତମାନ ପଳାଇ ଆସିଛୁ ନଦୀ ପଠାକୁ ମାଛ ଧରିବା ପାଇଁ। ସାଙ୍ଗମାନେ ଫାସି ବସେଇକି ଯାଇଥିଲୁ, ସକାଳୁ ସକାଳୁ ଫାସିରୁ ଚୋରି କରିକି ମାଛ ନେଇଯାଉଛନ୍ତି, ନଚେତ୍ ଭୂତ ଆସି ଖାଇଦେଇ ଯାଉଛି। ତ ଆମେ ସେଥିପାଇଁ ଭାବିଲୁ ଆଜି 2ଟା ରାତିରେ ମାଛ କଲେକ୍ସନ୍ କରିକି ନେଇଯିବୁ। ତ ଆମେ ଆସିକି ପହଞ୍ଚିଛୁ ନଦୀ ପଠାରେ, କିନ୍ତୁ ଏହି ଜାଗାରେ ଆସିଲା ପରେ ଆମ ଆଖିରେ ପଡ଼ିଛି ଏକ ଏଭଳି ଘଟଣା ଯାହା ଛାତି ଥରେଇ ଦେବ। ତ ସେଇ ଘଟଣାକୁ ଆମେ ଆପଣଙ୍କ ସହିତ ସେୟାର କରିବୁ ଏହି ଭିଡ଼ିଓରେ। କେହି ବି ସ୍କିପ୍ ନ କରିକି କଣ୍ଟିନ୍ୟू ଭିଡ଼ିଓ ସହିତ ଲାଗିକି ରହିଥାନ୍ତୁ। ଆସନ୍ତୁ ଭିଡ଼ିଓ ଟିକେ ଆଗକୁ ବଢ଼େଇବା। हे भगवान आम जाऊँ ये रास्तार देखूँ बर्तमान चिलुणी बसिक छुआ शिखुची सांग मैंने देखूँ बर्तमान निआं जालिकी शेकुची सांग मैंने ए बो ए सांग मैंने आम फसी जाइए देखूँ ए भगवान ए भगवान ए भगवान ए कौन करिया केमती जा भाई ए मानस भाई कड़े गल मानस भाई देख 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 कि छुआ शिखुची भाई भाई आम जापर रास्तार भाई सांग मैंने फ्रंट कैमेरा कौच देखो आमको प्रबल भय लगे सांग मैंने भाई देखो छुआ शिखुची सांग मैंने देखो ए भगवान केड़े केड़े गोड़ कर सांग मैंने देखो गोड़ लंबे पूरा गोड़ एपट सेपट रास्ता ए भगवान ए बो ए सांग मैंने फ्रंट कैमेरा करके देखुँ सांग मैंने कांदुची सांग मैंने कांदिकी छुआ शिखुची ए सांग मैंने देखो ए भगवान ए भगवान ए भगवान सांग देखो के कांदुची सांग मैंने देखो के कांदुची सांग मैंने कांदुची हे भगवान भाई पशिगलु भाई चुकेছি भाई छुआ से कुछ हमको छाड़ीदे बोली भाई आम मले एठी भाई मना करुली आसियानी है राति कतरे पशिगले भाई एडे गोड़ लंबे भाई छुआ खेलुची भाई आम बचीबुनि आज भाई केमी जीवा मानस भाई ए जगह केमी जीवा तुम कहीं डाकिक हेलो एत राति 2टा राति भाई माछ मोर कम हम भाई जीवन अच्छी भाई देखो भाई से छुआ उठिले भाई देख आम गलु भाई छुआ अनेचु भाई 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 मानस भाई आम पलैबा चलो भाई ये जगह पलैबा चलो भाई सी आसिया पलैबा पड़े मानस भाई जहाँ पलैया मानस भाई आसो मानस भाई चल पलैया मानस भाई चाचा भाई आम तू जापरि भाई आज हमको छाड़ी बोली भाई तो डरना में पड़े को देखो भाई केड़े केड़े चुट्टी भाई रखी भाई छाड़ी बोली भाई वो 20टा छुआर बापा भाई वो छुआ मारे भाई मोर 20टा छुआ भाई गोटे 2टा लुह 20टा छुआ भाई रे आउ किछि अरे बेस्ट बापा अवार्ड पाई भाई 20टा छुआर बापा अवार्ड पाई भाई केमी जगह खसवा भाई सी छाड़ भाई भाई अना सी आमको अनौच केमती भाई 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 सी केमती अनौच देख भाई भाई सी अनौच भाई सी अनौच तू पछू जा भाई सी आसब आम आड़िकी पलि आसब भाई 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 तू केमती जीवा जगह भाई केमती जीवा भाई ना भाई भाई अपेक्षा कले सी आमको छाड़बनी भाई भाई सी आमको बेसी बेसी अनौच भाई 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 तुमर दम्भ अच्छी भाई मोर 20टा छुआ तुम सिला गोटे नाई बेली तुम से भाई तुम जब 20टा छुआ तुम ए दम्भर ठिया तो भाई मोर छुआ 20टा बेली मो धैर्य हराई जाऊँगी भाई मोर धैर्य काखरे जाकिक रखी पारुनी भाई मो धैर्य काखर गली पड़ुची भाई गली पड़ुची भाई केमी खसिक जीवा भाई भूता बुड़ू सांग बुले मुझे देखा भाई बुले भाई कैमेरा सहित बुले ना भिडियो भल आसबनी बही भाई देख से बसिक पुणी जालुची देख देख भाई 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 हाथ बढ़ाऊँ आम आड़िकी भाई आम आड़िकी हाथ बढ़ाऊँ भाई भाई तुम पीछा को आंपुड़ी दब भाई तुम पीछा को आंपुड़ी दब भाई तुम मो पछे अच तुम पीछा को आंपुड़ी दब
ଭାଇ ଚାଲ ପଳେଇବା କେମିତି ଖସିକି ଯିବା ଏ ଜାଗାରୁ ଭାଇ ତମେ ଗୋଟେ ଯୋଜନା କର ଭାଇ ଯାହା ଯେମିତି କରିକି ଏ ଜାଗାରୁ ଯିବା ଭାଇ ମୁଁ ଦେଖୁଛି ରହିବି। ଭାଇ ତମକୁ କ'ଣ ଆଗରୁ ଦେଖା ଯାଉନଥିଲା ଏଇନା ଦେଖିବ ଭାଇ ତମେ କ'ଣ ଅନ୍ଧାର କଣା ଥିଲା ଆଗରୁ ନା ଦିନ କଣା ଥିଲା ଭାଇ ତମେ କ'ଣ କେମିତି କର ଭାଇ ମତେ ଏ ଜାଗାରୁ ନେଇକି ଯାଅ ଭାଇ ମତେ ମୋ ଘରେ ନେଇକି ଛାଡ଼ ଗଲେ ମଟନ ଖାଇବି ମୋ ମାଉସୀ ଘରୁ ମଟନ ନେଇକି ଆଇଥିଲି ମତେ କାହିଁ ମାଛ ଖାଇବାକୁ ନେଇକି ଆଇଲା ଦେଖିଲା ଏଠି ପିସ୍ତାଛୁ ଭାଇ ସେଠି କ'ଣ ଚଳୁଛି ହେ ଭାଇ ଦେଖେ ଭାଇ ଆରେ ସିଏ କ'ଣ ହେ ଭାଇ ସିଏ କ'ଣ ସିଏ କ'ଣ କେଜାଣି? ଭାଇ ଦେଖିବେ ଭାଇ ସେଠି କ'ଣ ଚଳୁଛି ଟର୍ଚ୍ଚ ମାରିଲେ ଟର୍ଚ୍ଚ। ପୁଣି କ'ଣ ଚଳୁଛି ଭାଇ ହେ ଭାଇ କହୁନୁ ଏଠି କ'ଣ ଚଳୁଛି ମାନସ ମାନସ କ'ଣ ଭିଡ଼ିଓ କରିବାକୁ ଆଇଥିଲ ଭାରି ଧୈର୍ଯ୍ୟ ମାନସ ତମର ଭାରି ଧୈର୍ଯ୍ୟ ମାନସ ଏ ମାନସ ମାନସର ପ୍ରବଳ ଧୈର୍ଯ୍ୟ ସାଙ୍ଗମାନେ ଆମେ ବହୁ କଷ୍ଟରେ ଗୋଟେ ଠାକୁରଙ୍କ ଗଛ ତଳେ ଠିଆ ହେଇଛୁ ସାଙ୍ଗମାନେ ଆମେ ସେଥିପାଇଁ ବଞ୍ଚିକି ରହିଛୁ ଆମେ ଯେଉଁ ବାଟରେ ଯିବା କଥା ସେ ବାଟରେ ପିସା ଜୁଡ଼ି ବସୁଛି ସାଙ୍ଗମାନେ ସେ ବାଟରେ ବସୁଛି ପୁଣି ବାଟରୁ ଉଠିକି ଯାଇକି କେଉଁ ବର ଗଛ ତାଳ ଗଛ କେଉଁଠି ଛାଡ଼ୁଲେ କନ୍ଦି ସନ୍ଧି ଦେଖିକି ଆମକୁ ଡରଉଛି ଆମେ ବହୁ କଷ୍ଟ ଠାକୁରଙ୍କ ଗଛ ପାଇଛୁ ବୋଲି ସେଇଠି ଆଶ୍ରୟ ନେଇଛୁ ଭାଇ ଆମକୁ କ'ଣ କରିବା କେତେବେଳକୁ ଘରକୁ ଯିବା ମୋ ବୋଉ ବାଡ଼େଇବ ଭାଇ ଯଦି ଜଲ୍ଦି ନ ଯିବି ଜଲ୍ଦି ଗଲେ ଭାଇ ଗାଧେଇ ପାଧେଇକି ତାଲଚିନରେ ସୁନ୍ଦରପଟା ହାଟରେ ଯିବି ଭାଇ ଭାଇ ଗଲେ ବେପାର କରିବାକୁ ମୋ ସଂସାର ଉପାସ ରହିବ ନା ତମର ଯୋଉ ମାଛ ନିଶାରେ ମୁଁ ଆଇଥିଲି ମାଛ ପିତ ଟିକେ ବି ମିଳିଲାନି ଖାଇବାକୁ ଶେଷରେ ପିସା ଚୁଡ଼ି ହାବରେ ପଇଲେ ଲାଷ୍ଟକୁ ଆମକୁ ସିଏ ଖାଇଯିବ ଭାଇ ଆମେ ଏଠୁ ଖସିବାକୁ ପଡ଼ିବ ଆମେ ଏଇଠୁ ହଲିଆନି ଏଇଠି ରହିବା ଭାଇ ହଲିଆନି କାହିଁ ଆମେ କ'ଣ ପଥର ମୂର୍ତ୍ତି ହେଇଗଲେ ଭାଇ ହଲିଆନି ଜୀବନ ସାରା ହଲି ହଲି ଆମେ ଦୁର୍ବଳ ହେଇଗଲେଣି ଭାଇ ଆମେ ପୁଣି ହଲିଆନି କହୁଛ ହଲିଆ ଭାଇ ଜୀବନ ଯିବା ପଛେ ଆମେ ହଲିଆ ସାରା ଜୀବନ ହଲିଆ ଭାଇ ସାରା ଜୀବନ ହଲିଆ ହଲି ହଲି ଆମେ ସାରା ଜୀବନ ଏମିତି ବିତେଇ ଦବା ଭାଇ ହଲିଆକୁ ତୁମେ ମନା କରିଦେଲ ଭାଇ ମୁଁ ହଲିଆ ବିନା ବଞ୍ଚି ପାରିବିନି ସବୁବେଳେ ଏମିତି ଦୋହଲୁଥିବି ଭାଇ ଏମିତି ଦୋହଲୁଥିବି ଭାଇ ଦୋହଲୁଥିବି ଭାଇ ତମେ ବି ଦୋହଲୁନ ଦୋହଲୁଥିବି ଭାଇ ଦୋହଲୁଥିବି ଭାଇ ଏଠୁ କେମିତି ଯିବା ନା ଏଇଠି ଦୋଳି ଖେଳୁଥିବା ନା ଏଇଠି ଯିବା ନା ଏଇଠି ରହିବା ଆମେ ପୁଣି କ'ଣ କହୁଛ ତୁମେ ଜିଆ ରହିଆ ହଉଛ କ'ଣ କରି ସେ ଗଲା ପରେ ସେ ଆମେ ଯିବା ଭାଇ କେମିତି କ'ଣ କର ଆମେ ଯିବା ନହେଲେ ମୋ ବୋଉ ମାରିବ ବୋଉ ମାରିବ ବୋଉ ମାରିବ ବୋଉ ମାରିବ ବୋଉ ମାରିବ ଭାଇ ଚାଲ ଖସିକି ଯିବା ଭାଇ ଲୁଚିକି ଯିବା ଭାଇ ତମେ ଯାହା କରୁଛ କର ନହେଲେ ତମେ ପଛେ ତାର ଭୋଜନ ହେଇଯାଉ ମୁଁ ଭୋଜନ କରିବି ଯାଇକି ଘରେ ତମେ ପଛେ ଭୋଜନ ହେଇଯାଉ ତାର ଆଜି ଦିନକ ପାଇଁ ମୁଁ ଯାଉଛି ଘରେ ଭୋଜନ ସଂକୀର୍ତ୍ତନ କରିବି ଭାଇ ଭାଇ ଆଇଲେ ମତେ ଫସେଇ ଦଉଛୁ ଆଉ ନାଇଁ ଭାଇ ତାହେଲେ ଚାଲ ଆମେ ଦୁଇ ଜଣ କୁଣ୍ଡିଆ ହେଇକି ପଳେଇବା ଶୀତ ଦିନଟା ଟିକେ କୁଣ୍ଡିଆ ହେଇକି ପଳେଇବା ବହୁତ ଶୀତ ହେଉଛି ଚାଲ ଧୀରେ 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 ଭାଇ କୋଉଠି ଥିବ ସିଏ ଦେଖିକି ଚାଲ हे भगवान हे भगवान हे भगवान देखु हे प्रभु सांग देखो से बुद्धा केमती दोहलौची सांग मैंने देखु हे भगवान सांग मैंने देखु प्रेत आत्मा से भूत देखु केमती बुद्धा को दोहलौची सांग मैंने हे मानस भाई चलो ए जगह छाड़ी पड़ेगा मानस भाई चलो जल्दी चलो मानस भाई पछकू चलो मानस भाई जल्दी पछकू चलो सांग मैंने हे देखु हे भगवान सांग मैंने देखु बुद्धा दोहलौची सांग मैंने आम जगह छाड़ी जल्दी पलैबू सांग मैंने जब वीडियो टी भल लगे लाइक करूँ शेयर करूँ सब्सक्राइब करूँ भाई तुम कौन कह दर्शक मानू
ଏଇଭଳିଆ ଖତରନାକ ଜାଗାକୁ ଜମା ବି ରିସ୍କ ନେଇକି ଆସନ୍ତୁନି। ନା ହଁ ନା। ଆସିଲା ମାନେ ପୁରା ଫସିଯିବ। ଚିଲୁ ଗୁଣି ଦେଖନ୍ତୁ କେମିତି ଛୁଆ ସେକୁଛି ସାଙ୍ଗମାନେ ରାସ୍ତା ଉପରେ ରହିକି। ଆସନ୍ତୁ ଯିବା ଦେଖା ହେବା ନେକ୍ସଟ ଏକ ବିୟୁଟିଫୁଲ ବ୍ଲଗରେ। ଚାଲ ଭାଇ ଚାଲ ଭାଇ ଚାଲ ଭାଇ ତଳକୁ ଅନେଇକି ଚାଲ ଭାଇ ଆସ। ଗନ୍ଧେଇଲା ଦୁର୍ଗନ୍ଧ।